ຮຽນທ່ານປະທານຄະນະກຳມະການຈັດການແຂ່ງຂັນ ແລະ ແຂກຜູ້ມີກຽດທີ່ເຄົາລົບທຸກທ່ານ. ກະຜົມ ນາຍ ສີເດດ ທະນາຄຳ ອະດີດກຳນັນຕຳບົນບ້ານດູ່ ຮູ້ສຶກເປັນກຽດຢ່າງຍິ່ງນະຄັບ ທີ່ມີໂອກາດໄດ້ເປັນປະທານໃນການປິດງານກິລາ ການແຂ່ງຂັນກິລາໂຊນສີສຳພັນຂອງບ້ານປາກລາວ ໝູ່ທີ 10 ຕຳບົນບ້ານດູ່ໃນວັນນີ້. ຈາກການລາຍງານຂອງພໍ່ຫຼວງບ້ານ ທ່ານ ວິໄລ ພູວະຄຳ ໃນຄັ້ງນີ້ ທຳໃຫ້ຊາບວ່າທຸກທ່ານ ທຸກຄົນຕະໜັກເຫັນຄວາມສຳຄັນໃນດ້ານກິລາ ເພາະກິລາເປັນສິ່ງສຳຄັນ ແລະ ມີຄວາມຈຳເປັນແກ່ທຸກຄົນ. ກິລາຍ່ອມສ້າງເສີມສຸຂະພາບທັງຮ່າງກາຍ ແລະ ຈິດໃຈເປັນຢ່າງດີ, ເປັນການສ້າງປະສົບການ, ການຮຽນຮູ້